መርሐባ ብኩም ሐይሳም ወሐይሳት መተንስየትና ሰላመቼ ዲብ ቀድም እግልላ ሰዓትላ ዱሉይ ለሀላ አኽባር ቀበት ዐድ ወኻርጅ እግል ቀድም ከምቱ ከዲባ ተፋሲሉ። መክተብ ኦዲተር ዓም ፍገሪት ኦዲት እግል አደቀቦት እብ ጃንብ መአሰሳት ሕኩመት እግል ትትነሳእ ለወጅበ ምስዳር እግል ናቅሾት እት ዮም 17 ዲሰምበር ምስል መስኡሊን እዳራት ወፋይናንስ እተ ክምሰልሁመ ናይ ጀወ ኦዲት ናይ ሕኩመት ፈርዕ ሕሳባት ውሕዳት ሜዛንየት ወዳ። ለልቀ አደቀቦት ኦዲት እት አትመሞት ሽቁል ሕሳባት አቅረቦት ሳፍ ተቅሪር እተ ክምሰልሁመ አሀምየት ሕፍዘት ቃኑናይ ሕፍዝ እተይ ወለፈግር እተ ክምሰልሁመ አስፈየት እተይ ፋቱራት ናይ ክል ሰነት ሽቁል ኦዲት እግል ወድሖት ለሀደፉ ቱ። ኦዲተር ዓም ሰይድ ገረዝጊሄር ገብረመድህን እግል ኤሪና ዲባ ለሀበዩ ሸርሕ፣ እት ክል መአሰሳት ለሀለ መሻክል እግል አትመሞት፣ ፈዓልየት መአሰሳት ለልትሀየብ ፊናታት እግል አደቀቦት ድዑፋት እንደ አሌሌከ እግል ሰየሖቱ ለሰዴ አፍካር እግል ሂበት ሀደፍ ለቡ ልቃእ ክምሰልቱ እንደ ሸርሐ፣ አትሓያስ እግል ልግበእ እቱ ለወጅብ ስርዓት ማልየት እግል አትሓየሶት ሕኩመት ክም ትከድም እቱ፣ ለመአሰሳት የኒ ምን ቅድረተን ወለዐል ለገብአ ዲበ ለከሰ ጀሃት እግል ለሓልፈ አትፋቀደ። ሰይድ ገረዝጊሄር እንደ አትላ፣ አሽቃላት ሰብ መቅደረት ናይ ጀወ ኦዲት ወፋይናንስ እንደ ተዓውነው ለልትረአ መሻክል ሐል እግል ልርከብ፣ እብ እንክር መክተቦም ዱልያም ክምሰልቶም እንደ አከደው፣ ናይ ሕኩመት ሕሳባት አፍራዕት ወኦዲተራት እብ ሕበር እግል ኦሮት ሀደፍ ለከድሞ ለነቅሰት ለለአተሞ እንዲኢኮን፣ እብ ክልኦት እትጃህ ለገይሶ ክምሰል ኢኮን እንደ ደምነው፣ አሽቃላቶም እብ ሕበር እግል ለአግዱ አትፋቀደ። እተ እጅትማዕ ፍራዕት እተይ ጅወ ዐድ ጀማርክ እግል ልትደፋዕ ለወጅብ ወዳፍዕየት ወሕፍዘት ምህም አውራቅ፣ እግል መሽሩዕ ዋጅብ ናይ እቅትሳድ ሸርሕ እግል ልዳሌ፣ እዕላናት ቃኑናይ ገበይ እግል ልተባዕ፣ እብ ሰልፍየት ለልትሀየብ ግሩሽ እት ዶሉ እግል ለአቅብል፣ አላት እብ መጆብ ዐውል እንደ ትጌመመ ተቃሪር እግል ልቅረብ ዲቡ ለልብል እብ ፋይሕ ተሀደጋቶ። እት ደንጎባ መሻረከት ሽቅል እብ በዐል ምግብ ለገብእ ዝበ ወመትዛባይ፣ ለሙአሰሳት እበ ለለሐዝያ ገበይ እት ወቅቱ እግል ልትመም፣ እግል ሰብ መቅደረት ፋይናንስ ወለከሰሶም መስኡሊን ተእሂል እግል ልትሀየብ፣ ምን ክል ሙአሰሳት ምስል መክተብ ዕሙማይ ኦዲተር ለቃእ ለበ ለጅነት እግል ትትአሰስ ለልብል አራእ ወፊናታት አቅረበ። እት አቅሊም ግብለት ፊራሮ ፍድኢት ድድ ሕማም ያብሶ ምን ዮም 15 ዲሰምበር እት 12 ሙዲርያት ልትሀየብ ክምሰል ሀላ መስኡል ፈርዕ ውዛረት ዓፍየት ዶክተር አማኑኤል ምሕረተአብ ሐበረ። ለፊራሮ እት ዮም 15 ዲሰምበር ረስሚ እተ ለአንበተ እቱ ወቅት፣ ዶክተር አማኑኤል ለስታት እት ዕምር ሰነት እስክ 30 ለልትረከቦ 70 ምን ምእት ምን ሸዐብ አቅሊም ግብለት ከደማት ፍድኢት እግል ልትሀየብ ክምሰልቱ፣ መጥመጦሩ እሊ እግል ተሐት 5 ሰነት ለዓማሮም አጀኒት ቫይታሚን ኤ ክምሰል ልትሀየብ ሸርሐ። ለበርናምጅ ፍድኢት እት ሐድ 70 ሳብት መአሰሳት ዓፍየት 1230 ናይ ዶሉ መራክዝ ፍድኢት ክምሰልሁመ እት 20 እብ አጋር ለልትባጻሕ ድዋራት እግል ልግባእ ክምሰልቱ አትአመረ። እትሊ ወክድ እሊ ምን ውዛረት ዓፍየት ወድፋዕ ለትፋገሮ ዝያድ 200 ሐሽም ወሰብ ምህነት ዓፍየት እተ ትየመመው እተ አካናት እንደ ትፈረረው ወራታቶም ሰርጉሎ ክምሰል ህለው ለረከብነ ሐብሬ ተፍህም። ሓክም እቅሊም ግብለት አሰይድ ሀብተአብ ተስፋጽዮን እተ አስመዐ ከሊመት፣ ለፊራሮ እተ ለተሐደደ እሉ ወቅት እብ ዐውቴ እግል ልትመም፣ እብ ዓመት ኩሉ ዕዱ ሙጅተማዕ እብ ፍንቱይ ህዬ ዋልዴን አህምየት ናይለ በርናምጅ እንደ ፈሀመው እት ወክዱ አጀኒቶም ፍድኢት እግል ለሀቦ አትፋቀደ። መፈወድየት ዓዳት ወርያደት ኤሪትርያ ዲብ ኤሪትርያ ናይ ሐተ ሳምን ጀውለት እግል ቲደ አስመረ ለአቴት እብ ወዚረት ደውለት እብ ውዛረት ደውለት እት ውዛረት ዓዳት ወስያሐት ኢትዮጵያ ሰይድ ብዙነሽ መሰረት ለትመረሐ ዝያድ 60 አንፋር ለከምክም ልኡክ ዓዳት ኢትዮጵያ ዲብ ዮም 16 ዲሰምበር ዲብ ሆቴል አስመረ ፓላስ ናይ ድራር ሕድሩነት ወዴት። ዲብለ ሓክም እቅሊም ምግብ ሜጀር ጀነራል ረመዳን ዑስማን ዐውልያይ፣ ሰፊር ኢትዮጵያ ዲብ ኤሪትርያ ሰይድ ሪድዋን ሑሴን፣ ክምሰልሁመ ዐዙመት ለገብአት እሎም አንፋር ዓዳት ወፈን ለሐድረወ እተ መናሰበት፣ መፈውድ ዓዳት ወርያደት ሰፊር ዘመደ ተክለ ዲበ ለቀደመየ ከሊመት፣ ፍንገ ኤሪትርያ ወኢትዮጵያ ለገብአ መትባዳል ዓዳት ዲብ ዕፌ ሌጠ እንደ ኢልትሐደድ፣ ፍንገ መአሰሳት ዓዳት ክልኢተን ድወል ለህሌት ዕላቀት ለልዓበ ትሉሉይ መዋጅሃት እተ ገብእ ተጃርብ እግል መትባዳል ለሰዴ ምህም በርናምጅ ወመናሰባት እንዴ ትረተበ ዶል ልትከደም እቱ ለመዳሊት ሄኒ እኩድ ክምሰል ሀለ ሸርሐ። ወዚረት ደውለት ዲብ ውዛረት ዓደት ወስያሐት ኢትዮጵያ አሰይደ ብዙነሽ መሰረት ዲበ እብ ጀሀተ፣ እሊ ሐቆ መዳሊት ረይም ዲብ ኤሪትርያ ገብእ ለህሌት ጀውለት ዓዳት፣ አተላላይ ናይላ ፍንጌ ኤሪትርያ ወኢትዮጵያ ጀውለት ዓዳት እግል መትባዳል ቀደም እላ፣ እብ ፍርቀት ዓዳት ኤሪትርያ ለተአንበተ በርናምጅ ክምሰልቱ እንዴ አሸረት፣ መዋጅሀት ክልኢተን ድወል እብ መሕበራት ወእቅትሳድያይ ዝያደት እሊ እንዴ ትደቀበ እግል ለአተላሌ ለባተ ሰእየት ሸርሐት። ዲብላ መናሰበት መፈወድየት ዓዳት ወርያደት እግለ ፍርቀት ዓዳት ሀድየት ሀበት። ዲብ መፈወድየት ዓዳት ወርያደት መስኡል መክተብ መመቅርሐይት ለጅነት አዕያድ አሰይድ ተስፋዬ በርሄ ወሙዲር ዓም ዓዳት ወርያደት እቅሊም ምግብ አሰይድ እንድርያስ አስመሮም እግል ኤሪና እተ ለሀበወ ሐብሬ፣ እሊ እምቡት ለሀላ መትባዳል ዓዳት ክፋል ናይላ ፍንጌ ኤርትርያ ወኢትዮጵያ ለትበጽሐት ናይ ሰላም ወተዳምን እትፋቅየት ክምሰልቱ እንዴ አሸረው፣ አህምየቱ ዲብ ዐቦት ዕላቀት ክልኢተን ለድወል እብ ከለቀሎ ክምሰል ኢልትረአ ሸርሐው። ልኡክ ዓዳት ኢትዮጵያ ዲብ ከረን አተ ሀላ። እት እቅሊም ግብለት እት ሐምስ ሙዴርያት ለልትረከቦ 278 መፍርየት ደወር ለአሽቃላቶም ለሰድዮም ተእሂል ተሀይበው። ለሰብ መቅደረት ትጃረት ሐይዋናት እት ሙዴርየት ደቅምሐሬ፣ ዲበ ሙዴርያት ደቅምሐሬ፣ ድባርዋ፣ መንደፈራ፣ እምኒ ሐይሊ ወዐዲ ኳላ ለልትረከቦ ስካን ወሐዳይስ መፍርየት ደወር ለተሀየበ ተእሂል፣ ዲበ መራዐየት ወመወኖት ደወር እተ ክምሰልሁመ ገበይ መዳፍዐት ወዳወዮት ሕማማት ደወር ለረከዘ ቱ። መስኡሊን መክተብ ውዛረት ሐርስ እተ ሙዴርየት ለሀደፍ መፍርየት ደወር ገበይ ዕሉም እንዴ ተበዐው፣ ለትትሐዘ ፋኢደት እግል ልርከቦ እግል ሳዐዶት ክምሰልቱ ሸርሐው። ተእሂል ለነዘመው ሰብ መቅደረት እብ ጀህቶም፣ እት ገበይ ጽብጠት ወነዘሞት አፍረዮት ደወር ለሀለ ሕዱድ አምር፣ ምነ አግደ መሻክል መፍርየት ክምሰልቱ እንዴ ዘክረው፣ ለተእሂል እሊ ለሀለ መሻክል ሐል እንዴ ረክበ፣ መፍርየት እተዮም እግል ለዓቡ ክምሰል ሰድዮም ሸርሐው። መሻርከት አው ሙሽተርከት ዲበ ለሀበው ረአይ፣ ለበክት አምሮም እት አፍረዮት ደወር እንዴ ዐበ፣ እተይ ለቡ ሽቅል እግል ልሽቀው ክምሰል ሰድዮም ሐቆለ ሐበረው፣ ውዛረት ሐርስ አላት ወተምዊን ናይ ደወር እግል ተአዳሌ እግሎም ትፋነው። እትለ ሰነት እለ፣ እት 12 አቃሊም ግብለት፣ ዲብ አፍረዮት ደወር ለከድሞ ሐረስቶት ሐድ 70,000 ጨወጪት ክምሰል ተሀየበው፣ ምን ፈርዕ ውዛረት ርዝቅ ንዋይ ናይለ አቅሊም ለአትረከበ ሐብሬ ለአፍህም። ሐረስቶት በዳ ሙዴርየት ገልዓሎ ወሓይዝ እት ብንየት ሐርስ ለአጅረዩ ደረር ሐል እግል ልርከብ ለትከሰሰ ጀህት እግል ልትዓወን ምስሎም ትላከው። እቶም እግል ኤሪና እተ ለሀበወ ሐብሬ እተ ሐልፈ ስኒን እተ ዐግም እበ ለሳደፈ ደማር አራዲ ሐርስ ክምሰል ትሸርሸረ፣ እት ክል ሖል ሄኒ ለብቆት ክምሰል ትትርኤ እት ለሐብሮ፣ ለእግል አስነዮቱ ለገብእ ጅህድ ማሽነሪ ሰበት ጠልብ፣ እዳረት እቅሊም ወውዛረት ሐርስ ሐል እግል ልባስሮ እሎም ትፋነው። መመቅረሐ ሽቅል እዳረት ደዋይሕ በዳ ሰይድ ዑመር ሳልሕ እብ ተረቱ፣ አትሳናይ ዐግም ራጋሊ ዝያድ መቅደረት ሐረስቶት ሰበት ቱ፣ መትሐሳር እግል ልግበእ እሉ እት ለአትፋቅድ አሳስያይ ሐቆ ለገብአ እቱ፣ ዝያድ 1200 ሄክታር እግል ለዐምር መቅደረት ክምሰል ቡ አፍሀመ። እት ሙዴርየት አቁርደት እብ መዓወነት ውዛረት ዓፍየት ወእዳረት ሙዴርየት ልትቀደም ለሀለ ጃልያት ለመርሑ ነዳፈት ድዋር ለአተላለ ክምሰል ሀለ እት ዐድ ቅስላይ እተ ለገብአ እጅትማዕ ትሸረሐ። እተ እጅትማዕ እብ ደረጀት ሙዴርየት ለትከወነት ቅወት ሽቅል፣ እት 101 ዐዶታት እበ ለገብአ ተእሂል፣ ልሳዕ 39 ዐዶታት ዓፍየት ድዋር ክምሰል አዕለነያ መስኡል ድዋር ዓፍየት ሻብ ዳንኤል ኪዳነ ሐበረ። ሙዲር እስብዳልየት አቁርደት ዶክተር ወልዱ ዮሐንስ እብ ጀህቱ፣ እብ ሰበብ ድቁብ ተእሂል ለትከደመ አሽቃላት ለትረአው ለዐለው ለለዐዱ ሕማማት ክምሰል ነቅሰው ሐበረ። ወኪል ዓፍየት ድዋር ጋሽ በርካ ሰይድ ተክሎም የዕብዮ ህዬ፣ እብ ደረጀት እቅሊም እት 710 ዐዶታት እበ ለገብአ ተእሂል 251 ዐዶታት ነዳፈት ድወር ክምሰል አዕለነያ ሐቆለ ሸርሐ፣ ዲበ ለትትሐዘ ደረጀት እግል ልትበጸሕ እብ ሕበር እግል ልትከደም አትፋቀዳ። ሙዲር ሙዴርየት አቁርደት አሰይድ ይስሐቅ ጥዑም ደንጎባ፣ ነዳፈት ድዋር እግል አከዶት መሻረከት ኩሉ ሙጅተማዕ ክምሰል ጠልብ አትፋቀዳ። እላ ክርን ገቢል ኤርትርያ ታ። ካርጅ። ጃፓን ወግብለት ኮርያ እት ፍንጌህን ክልቅት ለዐለት ፍንጌር ዲፕሎማስየት እብ ህድግ እግል ልባልሓ እት መፋህመት ክምሰል በጽሐያ ትሸርሐ። ውቁላም ሰብ መዝ ትጃረት ክልኢተን ለዐዶታት እት ዮም 16 ዲሰምበር እት መዲነት ቶክዮ እተ ለወደው ህድግ ክላፍ ትጃረት እግል ልትሀወን ክምሰልቱ ሸረሕ ፍጉራም ህለው። ለዲባ ለተሰርገለ ልትበህል ለህለ መፋህመት ለፍንጌር ምን ሐልፈ ወርሕ ጁላይ ምን ልትከለቅ ወሐር ምነ ለገብአ ህድግ ለሔሰ ክምሰልቱ መእሙር ሀላ። ክልኢተን ለድወል እብ ክሱስ ለቀድየት እግል ለህደጋ እት ወቅት ቅሩብ እት መዲነት ሶል ግብለት ኮርያ ህድግ እግል ለአንብታ ክምሰልተንመ እሙር ሀላ። ሀለዮት ዐስከርየት አሜሪካ ዲብ ዒራቅ እግል መስኩበት ናይለ መንጠቀት ምህም ክምሰልቱ ወዚር ድፋዕ አሜሪካ ማርክ ስፔር ሸርሐ። ስፔር እለ ሸርሐ አሜሪካ እግደ ሰበብ ኢመስኩበት እት መንጠቀት ምግባይ ምፍጋር ጸሓይ ትገብእ ክምሰል ህሌት ኢራን እተ ለሐልፈየ አምዔላት ቅሩብ ሐቆለ አፍገረቱ ሸርሕቱ። እብ መጆብ እሊ ኢራን ሰበብ ኢመስኩበት ናይለ መንጠቀት ክምሰልተ ለሸርሐ ማርክ ስፔር፣ ሀለዮት ዐስከርየት ዐዱ ዲብ ዒራቅ ዛይደት አህምየት መስኩበት ክምሰል በ አፍሀመ። እተ ሐልፈ ሳምን እተ ድዋራት ዲብ መዲነት በግዳድ ለልትረከብ መርከዝ አሜሪካ ህጁማት ሰዋሪክ ክምሰል ጀረ ለልትአመር ዲብ ገብእ፣ ለህጁም እብ ኢራን ለተሀንደሰ እግል ልግባእ ክምሰል ቀድርቱ እዳረት ረኢስ ዶናልድ ትራምፕ ለትሐብር። አሜሪካ እት ቅብለታይ ሱርያ ዕስኩር ለሀላ ጄሽ አስክ ዒራቅ ሐቆ ለአግዓዘቱ፣ ኢራን መዓረደታ ክምሰል ሸርሐት ልትፈቀድ። ሰብ መዝ ድፋዕ አሜሪካ ሐረከት ናይላ ጄሽ ምን ኢራን እግል ትምጸእ ለትቀድር ጻብኢት እግል ጋብሆት ዶሩ እግል ለአግደ ክምሰልቱ ተሐበረ። መትሐወራር ዐስከርየት አሜሪካ ወኢራን ምን ወክድ እት ወክድ እት ልትኬለም መጽእ ክምሰል ሀላ ተቃሪር ለሐብሮ። ናይ አሜሪካ ሸሪከት ስናዐት ጣይራት ቦይንግ ምነ መጽእ ወርሕ ጃንዋሪ ሰነት 2020 እንደ አንበተት፣ ሽቅየት ናይላ ማክስ 737 ለነውዕየትን ጣይራት እግል ደውሉ ክምሰል ተአበጥሩ አትአመረት። አግደ አስባብ ናይላ ምስዳር እተ ጣይራት ክምሰል ሀላ ለልትሸረሕ ከለል ፈኒ እግል ፈትሾት ገብእ ለዐለ ወራታት ምን ኢተመ ክምሰልቱ ሰብ መዝ ናይለ ሸሪከት ሐበረው። ለምስዳር ለአትካርሞት አስክ ምዶል ክምሰል ለአተላለ ምንመ ኢተሐበረ፣ እት ራስ እቅትሳድ አሜሪካ እብ ዓመት እተ ሸሪከት ህዬ እብ ፍንቱይ መደረት ክምሰል ቡ ተቃሪር ለሐብሮ። ሸሪከት ቦይንግ እት ወርሕ ማርስ ሰነት 2019 ኢትዮጵያ ሐቆለ ሳደፈት ብቆት ወዲቅ ማክስ 737 ለነውዕየት ጣይረት ሰፈርያት ናይለ ጣይራት እት ኮሩም ክምሰል ሀላ ልትአመር። ሽቅየት ናይለ ጣይራት ለአተላለ ምንመ ጸንሐ፣ ለሰፈርያት ምን አትካረመ ላኪን ዝያድ 9 ቢልዮን ዶላር ከሳር እቅትሳድ ክምሰል ትሳደፈ ለሸሪከት ተሐብር። ማክስ 737 ለነውዕየት ጣይራት ሸሪከት ቦይንግ ሐቆለ ገብአት ተፍቲሽ እት ብቆት ለካርም መሻክል ፈንየት ክምሰል ጸንሐታቱ ለልትሸራሕ። ከግድም ሐይሳም ወሐይሳት መተንስየትና አኽባር እትለ ታም ሀላ።